ຮຽນບັນດິດ, ມະຫາບັນດິດ ແລະ ດຸດສະດີບັນດິດ, ຜູ້ສຳເລັດການສຶກສາທີ່ເຄົາລົບທຸກທ່ານ, ວັນນີ້ເປັນວັນແຫ່ງຄວາມພາກພູມໃຈຂອງທຸກທ່ານ. ຄະນະວິທະຍາສາດ ແລະ ເທັກໂນໂລຢີ ກໍມີຄວາມພາກພູມໃຈເຊັ່ນດຽວກັນ ທີ່ໄດ້ເປັນສ່ວນໜຶ່ງໃນການຫຼໍ່ຫຼອມໃຫ້ທຸກທ່ານໄດ້ເປັນບັນດິດທີ່ສົມບູນໃນທຸກວັນນີ້. ໃນໂລກປັດຈຸບັນມີການປ່ຽນແປງຢ່າງລວດເລັວ ດ້ວຍພະລັງແຫ່ງວິທະຍາສາດ ແລະ ເທັກໂນໂລຢີ, ຈຶ່ງຂໍໃຫ້ບັນດິດທີ່ສຶກສາໃນຮົ້ວມະຫາວິທະຍາໄລແຫ່ງນີ້ ໄດ້ຄິດວ່າສະເໝີວ່າ ເປັນພຽງຈຸດເລີ່ມຕົ້ນແຫ່ງການຮຽນຮູ້ຕະຫຼອດຊີວິດເທົ່ານັ້ນເອງ. ຂໍໃຫ້ບັນດິດທຸກທ່ານເປັນຜູ້ນຳແຫ່ງການປ່ຽນແປງ, ເປັນຜູ້ມີວິໄສທັດ ແລະ ປະກອບສຳມາອາຊີບທີ່ສຸດຈະລິດ ແລະ ເປັນສ່ວນໜຶ່ງໃນການຍົກລະດັບນະວັດຕະກຳເທັກໂນໂລຢີໃຫ້ກັບປະເທດ ເພື່ອໄປສູ່ເວທີໂລກ. ສຸດທ້າຍກໍຂໍສະແດງຄວາມຍິນດີກັບບັນດິດທຸກທ່ານອີກຄັ້ງ. ຂໍໃຫ້ປະສົບຜົນສຳເລັດໃນທຸກເສັ້ນທາງຂອງຊີວິດ.